ཅང་ངི་དྲ་བོད་ཡིག་ལྷན་དར་བཏང་གོ་ནོ་གི་དགུན་ཁ་འདིའི་ཙག་ཁ། ཏག་ཏག་ངི་ནང་སེམས་མ་ལྟ་ལས་ཆུང་ངེ་ཐོན་བཏང་ནོ་ལྟ་ར། ངི་ལུས་སེམས་འཁྱག་གི་བསྡམས་ཐལ། ད་ངས་རྣམ་འགྱུར་གང་འདྲ་ཟིག་ར། སྐད་ཆ་ཅི་འདྲ་ཟིག་གིས་ཁྱོད་ར་ཁྱོད་འཇིག་རྟེན་ན་གདོང་གཏོད་དགོས་ནི་མ་ཤེས་ཐལ། དྲང་མོ་བཤད་ན། ང་འཚོ་བའི་དཀའ་ཁག་ནས་བརྒལ་མ་ཐུབ་ནི་མ་རེད། སེམས་ཀྱི་འགག་སྒོ་ནས་ཐར་མ་ཐུབ་ནི་རེད། ཁྱོས་བཤད་ན། ཁོར་ཡུག་ལམ་ཕྱོགས་འགྱུར་བ་ཙམ་བྱུང་ནོ་གིས་མྱི་ཚེ་སྡུག་གི་ཟེར་ནི་མ་རེད་ཟིག། རེད་དྲ་མྱིག་ཆུ་ར་དྲན་པ་རྐྱང་རྐྱང་གིས་མནར་གོ་ནོ་གི་ནང་སེམས་དེ་ད། འཚོ་བ་དངོས་གནས་སྡུག་གར་གཏོད་གི། ང་ར། འདོད་པ་མི་ཚིམ་ནོ་གི་ཧམ་སེམས་ཅན་ཟིག་མིན། ངས་བྱ་དངོས་ཡོད་ཚད་རང་གི་མི་དབང་ནོ་ཤེས་གི། རེད་དྲ་ང་། ཡིད་ཆད་དྲ། བློ་ཕམ་གི་ཁྲོད་ན་ཡོད་ནི་ཟིག་ཡང་མིན། རྒྱུ་མཚན་ནི། བྱ་དངོས་གཅིག་ར་ང་མ་དབང་ནི་མ་རེད་མོ།